ชีเซียนตาเมียชีเซียนตาเมียลั้นไปเวยาลั้นไปเวยาอะต้มหมုတ်ดิอะต้มหมုတ်ดิดุโทสะเล็กดุโทสะเล็กละเผยใส่ญาละเผยใส่ญาช้องจ่าราบ่ช้องจ่าราบ่เอริเฉิงมาเอริเฉิงมาเปียงกระเน่ซุเปียงกระเน่ซุลูจีตะโชกะลูจีโชกะยောက်สิลาบิยောက်สิลาบิใส่เป็ดป่าเดใส่เป็ดป่าเดลั้นชิ้นป่าเดลั้นชิ้นป่าเดบ่าจ่องเล้เปียบ่าจ่องเล้เปียติจินนาบ่ติจินนาบ่ลูจีลาลุลูจีลาลุลั้นชิ้นน่าเดลั้นชิ้นน่าเดลั้นเป็ดตาเดลั้นเ
ပေါ်လူကြီးလာလို့လူကြီးလာလို့လမ်းကြောင်းပိတ်တိုင်းဆိုရင်လမ်းကြောင်းပိတ်တိုင်းဆိုရင်ခမင်းနဲ့ငတ်ကောင်ပါပေါ်ငတ်ကောင်ပါပေါ်ပေးပါဗျာလုပ်ပေးပါဗျာတောင်းပန်ပါလေတောင်းပန်ပါလေပြင်ကြပါဗျာပြင်ကြပါဗျာအဲ့ဒါလေးတွေပြင်ပေးပါလားအဲ့ဒါလေးတွေပြင်ပေးပါလားညီမပီစာတာမန်ပြတော့ပြမယ်နားဆိုင်ထားတိုင်းလေဆိုတော့စိတ်မကောင်းဘူးဗျာစိတ်မကောင်းဘူးဗျာဒါပင်မဲ့လဲဒါပင်မဲ့လဲပြောရအောင်မဲပြောရအောင်မဲဒါပင်မဲ့လဲဒါပင်မဲ့လဲပြောရအောင်မဲပြောရအောင်မဲဘာမှမဆိုင်ဘာမှမဆိုင်ဒီမိုကရေစီဒီမိုကရေစီရတယ်ဆိုပြီးရတယ်ဆိုပြီးဟိုနေရာတက်ထိုးဟိုနေရာတက်ထိုးဒီနေရာတက်ထိုးဒီနေရာတက်ထိုးလုံနေကြတာလုံနေကြတာတနေရာကိုတနေရာကို၄၅၆တဲ၄၅၆တဲထိုးလိုက်တာပဲထိုးလိုက်တာပဲကိုလဲမနေကိုလဲမနေအချိန်မချအချိန်မချရလို့စိတ်ကရလို့စိတ်ကတဲ့ပြင်းသကိုးဗျတဲ့ပြင်းသကိုးဗျအဲ့ဒါလိုလူတွေအဲ့ဒါလိုလူတွေရှိနေသမျှတော့ရှိနေသမျှတော့သိတော့မှာပေါ့သိတော့မှာပေါ့ဥစ္စာမှန်မှဥစ္စာမှန်မှရကြတာပါရကြတာပါတကယ်အခြေချတကယ်အခြေချနေသူကြတော့နေသူကြတော့နင့်နာရပေါ့နင့်နာရပေါ့တောင်းပန်ပါဤတောင်းပန်ပါဤမလွတ်ကြပါနဲ့မလွတ်ကြပါနဲ့တောင်းပန်ပါဤတောင်းပန်ပါဤအဲ့ဒါလေးတွေပြင်ကြပါလားပြင်တဲ့နာလေးပြင်ကြပါလားダマリア飛び飛べナサイトアラセイティメワワメノ飛ぞ
ไม่รู้เปล่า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 ไม่
바베과 감사제들 까오미 예리가리 예리가리 여바래 마피도 예리가 뼈라이다 원나이나 봉사연 들어 안녕하라메